ଖୋଜଲୁ ସିନି ରେ? ଏ ଦେ, 2 ଟଙ୍କା ଦେ, ଚକୋଲେଟ ଖାଇବି, ଚକୋଲେଟ। ତୋ ରାୟା ଲଗେ ଆଛେ ରେ। ମୋର୍ ପାଖେ ପଇସା ନାହିଁ। ଯା, ତେନେ ଯା, ତେନେ ଯା ରେ, ମକେ ଦେ ବିଡ଼ବିଡ଼ାଇଲା ଆଛେ। ତୁଇ ଦେ ଲେ, ଏ ଦେ, ଆୟା ନି ଆଇ ବୋଲେ, ତୋର ବୁଆ ଲଗେ ଯା ବୋଲେ। ଯା ରେ ପିଲା, ମକେ ଦେ ପାଖେ ଖେଟଲା ଆଛେ, ଯା, ତୋକେ ଜୁହାର ଲାଗ, ଯା। ୟା ଦେ, ଗ୍ୟାସ ବାସି ଆଛେ। ଏ ଦେ, ଗ୍ୟାସ ବାସି ଆଛେ। କୋନେ ଡେଲ ମାରଲା ବୁଆ? ଏ? କୋନେ ଡେଲ ମାରଲା? ଡେଲ ନୁଆଇ ରେ। ଏ? ବାଦଲି ଗରଜି ଆଛେ। ବାଦଲି, ଏ? ହଏ। ଏ, ଏ ଦେ ପାନି ଆଇଛି କାନେ। ତୁଇ ଯା ରେ ଯା। ମକେ ଗଲା ବସ୍ କେ। ଏ ଦେ, ଦେ ନା, ସ୍କୁଲ ଯିବି, ସ୍କୁଲ। ତୋର ଲଗା ଥିଲେ ମୋର୍ ପାଖେ ନାଇଁ ବୋଲି କହିଲି କାଏ? ଯାଉ। ଏ ଦେ, ଏ ଲଗେ ଯାଇ ରେ, ତୋର ବୁଆ ଲଗେ ଯା ବୋଲେ ଯେ। ମରାଇଲୁସ୍ ରେ। ଇଏ ଦେ ବୋଲେ ବସ୍ କେ ଦେ ରେ ପିଲା। ସମ୍ଭାଲ ବିତା। ଦେ ରେ ବୁଆ, ଦେବୁସ୍ କି ନାଇଁ ରେ? ପେଟ ମୋଡ଼ା ରେ ପିଲା। ଇଏ ଦେ। ଏ ବୁଆ, କାଏଁ ଖାଇଲୁ ସ୍ନାନ ତ? ତୋର ପାରେ ଦେ, ଆମଟ ଆମଟ ବାସ ଦିଶୁଛେ। ଆମଟ ଆମଟ ବାସ ବେଶୀ ଆଛେ। ଏ? ନୁଆ ରେ, ବଡ଼ା ଆମଟ ଆଏ, ଯା। ଯା ରେ ପିଲା ଯା, ମକେ ଗଲା ବସ୍ କେ ଦେ। ଇଆ ଦେ ନସଲା ପୁରା ଲାଗ୍ସି। ଆରେ ବୁଆ, ଏ ବୁଆ, ଏ ଦେ, ଦେଖି ଦେ। ନସଲା ରେ ପିଲା, ଇଆ ଦେ। ନସାଇଲୁ। ଏ ବୁଆ। ତୋର ଲାଗି ଦାଁତେ ଗଡ଼େଇ ହେଲାନି ରେ ପିଲା। ଏ ବୁଆ, ତୁଇ ଚେରି ହେଲି। ରଖ। ଏ ବୁଆ, ଚେରି ହେଲା। କଲାର ନାଁ ରେ, ତୁଇ ଆରେ ଦେ, ଏତେ ରାଟୁଡା କରବେ। ମୁଇଁ, ଏ? ଯା, ଯା ରେ ପିଲା, ଏ ଦେ, ଯା, ମୁଇଁ ଅଲ ବସବି, ଯା। ଦେ ରେ ବୁଆ। ନା, ନା, ନା। ଏ? ଭକୁଆ ନହେଲେ ତୋକେ କେନ୍ତା କରି ବୁଝାଇ ପାରତିବି? ଏ? ନ ଦଉସ୍ ନା? ନ ଦଉସ୍? ନ ଦେ। ଏ ଦେ, ନ ଦେଲେ, ଏ ଦେ। କେନ୍ତା କରବୁ? ଏ ଦେ, ନ ଦେଲେ। କେନ୍ତା କରବୁ? ଜାନଲୁସ୍ ଖବର? ଜାନଲୁସ୍? ମୋର ଏ ଦେ। ଏବେ କେନ୍ତା କରିବେ ରେ? ଏ ଦେ, ଏ ଦେ, ଡେଲ ଗୋଟେ କାନ୍ ଦେବି? ନାଇଁ, ଗୋଟେ ପାଇଟି କର। କେନ୍ଦୁ ପତର ତଲି ଆନବୁ, କହନି କଲଟା ଯେ। କେନ୍ତା କରବୁ ପୁଅ? ଏ? କେନ୍ତା କରବୁ? ଏ ଦେ, କଡ଼ା ଗାର୍ ଦେଲା ଚେ ପୁଡ଼କବୁ। ମୁଇଁ ନ କହି ନା। ଓହୋ, ଏ ଦେ ଆମର ନରସିଂହ ଭାଇନା ପୁରୁଣା ମେମ୍ବର। 20 ଟଙ୍କା ଦେଲା ଯେ, 30 ଟଙ୍କା ଦେବାର ରେ, 10 ଟଙ୍କା ସକାଳ କରି ଦେବୁ। ଏ? ର, ଅଲପ ଝାଡ଼ା ବସବି ତା, ବନ୍ଦାଡ଼ ବାଟ କଲା। ଦେଖ ରେ ପିଲା। ଏ ବୁଆ, ଓ ଯେ ଯୋ କି ଆଖି ମାରିଛେ। ଆଖି ମାରଲା? ଓଏ। ଢେଲ ତାନ ନ ମାରେ ତ। ଢେଲ ସବ ନ ମାରେ ତ, ଆଖି ମାରଲା। ଆଖି ମାରଲେ କାଇ ନା ହୁଏ। ଢେଲ ତାନ ମାରଲେ ଆଖି ଫୁଟସି। ବୁଝଲୁସ୍ କି ନା? ଆଖି ମାରଲେ କାଇ ନା ହୁଏ ରେ। ଯା, ଯା, ମୁଇଁ ଅଲପ ଲଗ ଦେଖ, ମୁଇଁ ଅଲପ ବସବି ତା। ହଁ। ଏ ଦେ, ପଟ ପଟ ବସତେ ବେ, ମୁଇଁ ଗୀତ ଗୋଟ ଗାଇ ଦେବି। ଗୀତ ଗୋଟ ଗାଇ ଦେବି। ମୁଇଁ ବସତେ ରେ, ତୁଇ ଗୀତ ଗାଇ ଦେ। ଏ ଦେ। ଏ ଦେ, ଶୁନ ବୁଆ, ମୁଇଁ ଗୀତ ଗାଇ ଦେବି, ଏ। ଏ ବୁଆ, ମୁଇଁ ମଲି ରେ, କଇଏ ଡଗାଇଲା। ଏ ବୁଆ, ମୁଇଁ ମଲି ରେ, କଇଏ ଡଗାଇଲା। ତୋର ଏକେ ଛୋଟା ଦାଦା ଧରି ପାଲାଇଲା। ଜଙ୍ଗଲ ଯିବା ବାଟେ ଆମର ପଚେରି ହେଲା। ଏ ବୁଆ, ଇଟା ନ ହେଲେ, ଏ ଦାରୁ ଗାଇ ଦେବି, ଏ। ଏ ଦେ, ଇଟା ନ ହେଲାନି। ଏ ଦେ, ଶୁନ, ଇଟା ଅଧା ଗାଇବି। ରାତିରେ ମଦ ଖାଇ, ଏ ବୁଆ, ରାତିରେ ମଦ ଖାଇ, ଆମର ବୁଆ ଆଗି ହେଲା ରେ, ଆଗି ହେଲା ରେ। ଏ? ଏ ବୁଆ। ଏ ବୁଆ, ଏ ଖେଦି ଆଇଲା ନା? ଏ ଯେ ପାଟ ପାଟ ବସ, ତେବେ ବସ ନମ୍ବର ଦେବୁ। ଏ? ଦେଖଲି ଛାୟା, ଦେଖଲି ପିଲା, କାଇଁ ନି କହ ଜିଲାପି ରାନ୍ଧଛି। ଏ, ତୋ ବୁଆ ଜିଲାପି ରାନ୍ଧଛି, ଦେଖଲୁସ୍? ହଏ ପିଲା, ଦେଖନି ଦେଖ, ଲାଜ ଲାଗସି ଆଜ୍ କି ନି ମୋର୍ ଦେଖିଆକେ। ଏ ବୁଆ, ବୁଆ। ସରେ, ସରେ ନାଇଁ। ଏ ବୁଆ, ଆଇଲା ନା, ବୁଆ। ଛି, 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 ଇଟା ଦେଲା ଦେଖିନି ଆରେ ବୋ। ଆୟା, ଆୟା, ଆଇଲା। ଆୟା, ଆଇଲା ନା, ବୁଆ। ଛି, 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 ତୋକେ ଲାଜ ଲାଗସି ଆଜ୍ କେନ୍ତା? ଏ ମଦା ଟାଙ୍ଗେଇକରି ବନ୍ଧାରେ ବସି ଆଜ୍ କୁକୁର ବସ ବୁଢ଼ା। ମୋକେ କାଏ ଲାଜ ଲାଗେ ଯେ କୁତ୍ରୀ? ମୁଇଁ ତ ବନ୍ଧାରେ ବସଲି, ତୋକେ କାଏ ଗଲା? ଦେଖନି, ବନ୍ଧାରେ ତ ବସତି, ଆଁତ୍ରି ଚିତ୍ରି ବାର ଯାଇକରି ବସଲେ ନା, ଏତା କି ଲାଟା ବୁଟା ବାଟେ। ଏ ମଦା ଟାଙ୍ଗେ ବସକି ଆଇଲା ଆଛେ, ଜରି ବେଟୁ ହିନସ୍ତା। କାର ଆଁତ୍ରି ବାଟେ ବସଲେ ତ ସେମନ ହୁରବାଇ, ସେଥିର ଲାଗି ମଦା ଦାଣ୍ଡାଏ ବସ। ଘରେ ଲେଟ୍ରିନ୍ ଆଛେ କେ, ତୋର ଆଁଖି ଫୁଟଲା ଆଛେ କେନ୍ତା? ଲେଟ୍ରିନ୍ ତାନ ତୁଇ ବସି ରହୁସ୍। ମୁଇଁ ବସି ରଲି। ବସବାର ଲୋକ କେ ଲାଜ କି ଦେଖବାର ଲୋକ କେ ଲାଜ ରେ? କେ ଲୋକର ଲାଜ ସରମ କେ ସବୁ ବିକି ଖାଇଦେବିସ୍ ବେ। କଲାର ନ ହବେ ରେ। କଲାର ନ ହବେ। ମୁଇଁ ଏଇ ବୋଲିସି ନା, ଅଲଗା ଲୋକ ଯଦି ଦେଖିଲେ କେନ୍ତା ରେ? ଓରେ, କେ କିନି ଆଇଲୁସ୍ ନି ତୁଇ ବନ୍ଧାର, ତୋକେ ଆର ଲାଗଲା କି? ହମକେ ନ ଲାଗେ। କେନେ ଉଠି ଆଇଲୁସ୍? ଖବର କହିବି ବୋଲତେ ଆଇଲି ନି। ଖବର? ହଏ। କାଏ ଖବର କହିବୁସ୍ ବେ ତୁଇ? କାଏ ଖବର? ବନ୍ଧାର ବସବାର ତ ଖବର କହେ ଭାବଲା ଆଛେ। ଦେଖିନି ମୁଇଁ କେନ୍ତା ହରବର ହେଇକି ଆଇବେ, ତୁଇ ଜାନୁସ୍ କି? ହରବର ତୋକେ ଆର ବିଡ଼ବିଡ଼େଲା କି? ହମକେ ନ ଲାଗେ। ନ ଲାଗେ। କେନେ ଆଇଲୁସ୍? କାଏ କିନେ ତ ଆଇଲୁସ୍ ରେ? ଏ, ଗୋଟେ ଖବର କହିବି ବୋଲତେ ଆଇଲି। କାଏ ଖବର ଆଇଲ କହ? କାଏ ଖବର ବୋଲେ ବିବାହର ଖବର। କେନେ? ବିବାହର। ବିବାହର? ବିବାହର ଖବର। ହଏ। ପିଲା ବିବାହର କଥା ଶୁଣି। ଏ, ଏ, ବୁଆ ମାରଲା। ବୁଆ ମାରଲା। ବୁଆ ମାରଲା। ଭୁକି ହେଲା, ପିଲା ଖୁଆ। ପିଲା ଖୁଆ ରେ, ଭୁକି ହେଲା। ଖାଇଛି ବେ ବିବାହର ଗଲେ। ଡଗାଇସି ଅଛି। ଏ ବୁଆ, ଏ ଦିନେ ବିବାହର କଥା ଶୁଣିବାକୁ ଡଗା ଡଗା ପର ଲାଗୁଛି। ଡଗା, କାର ଘର ବିବାହ ରେ? ଆଇ କାଇ ସେ ଘର ଯିବୁ କାଇ? କାଇ ସେ ନରସିଂହର। ନୁଆଇ। ନରସିଂହର ନ ଯାଓ, ଏ ଦେ ଦିନ ଯେ ରୋ, ମାଉସ ନା ଦେଲେ, ଜଲ ଦେଲେ, ଅବ। କାକର ଘରେ ନୁଆ? ଆଇ ତପନ ମହାନ୍ତି ଘରେ। ତପନ ମହାନ୍ତି ଘରେ? ହଏ। କେ ବିବାହ ହେସି? ମରି ଗଲୁ, ତାର ପିଲା ଅଛି କି ନାଇଁ, ବାୟା ପରାଟା? ବାୟା ପରାଟା? ହଏ। ବାୟା ପରାଟା କେ କେ ବିବାହ ହେବେ ରେ? କୋନ ତ କିତା ମନ କରସେ ତା ବାଗଲ ପରାଟା କେ? ନୁଆ। ସେ ବାୟା ବିବାହ ନ ହେ। କେ ତ ମୁଇଁ ବିବାହ ହେବି? ନାଇଁ। ଏ ଦି ପୁରୀ ଗୁମା ବାଟର ପିଲା କୁ ଡାକଲା ଅଛତ ଭଡା ଥାନେ। ଇଟା କେନ୍ତା ବିବାହ ଘର? ଏ, ଆମେ ସେ ଫୁଟବଲ, କବାଡି, କାଇ କାଇଟା ଖେଲବା ତାନେ ଭଡା ପିଲାର କେ ଦେଖଲୁ ଅଛି। ଆରେ ବିବାହ ଘରେ ଆର ଗୋଟେ ଭଡା ପିଲା ରହିଲାନି। ହଏ, ମୋକେ କାର ଦେଲା ଅଛତ ଏନ୍ତି କହିଲା। ଇଟା ବିବାହ ଘର କି ଖେଲ ଘର? ନାଇଁ କହ ତ, ଇଟା ବିବାହ ଘର କି ଖେଲ ଘର? ସେଇଟା ତ। ଏ ଭଡା ତାନେ ଆର ଗୋଟେ ପିଲା ବିବାହ ହେସି। ହଁ। ଇଟା କେନ୍ତା ବିବାହ ରେ, ମୋର ଦାଦି ପେଡ଼ି ଦିନ ଶୁନଲା। ଆୟା, ଏ ଦେ, ଦେଖି ଦେଖ। ଇ ବିଲ କେ ଆକି ଆଛେ। ଇ ବିଲ କେ ମୁନ ମାଟି ଆନିକରି ଡସାଇ ଦେବି। ସେଟା ଆର କେନ୍ତା ବନାଇଲି? ଏ ଦେ, ତୋର ଗୁଣମନ୍ତର ପିଲା ଟେଣ୍ଟକା। ଖରାର ବେଲେ ଆଙ୍ଗ ତଲେ ଶୋଇ ରହି କିନେ ଆସିକରି ଲେଖଲା, କାଇଟା ଲେଖଲୁ ଅଛୁସ୍ ରେ ତି? ଓ ଆଇ ଲେଖୁରି ବୁଆ। ଓ ଆଇ, ଇଟା କାଇ ପାଟାଏ ବୋଲୁସ୍, ଓ ଆଇ ଲେଖଲୁ। ଆତା ନା ରେ ନା। ତୋର ମାମା ଲଗେ ଯାଏ ତ। ଦୁଇ ହାତ ପୁରା ବାଡ଼ସି ତା ଆମର ପିଲା। ଏ? ଏ, ବିବାହ ଘର ତ ଯିବୁ ହେଲେ କାଇଟା ଟିକବୁ? ବିବାହ ଘରେ? ହଏ। ଆମର ପୁରୁଣା ପେଡ଼ି ଅଛି, ତାକେ ଟିକୁ। ଦୂରରେ ଗନ୍ଦ୍ରା, ତୋକେ ଲାଜ ନା ଲାଗେ? ପୁରୁଣା ପେଡ଼ି ଗୋଟେ ବିବାହ ଘରେ ନେବାଇ କି? ଜରି ଢାପି କରି ଭିତରେ ପୁରେଇ ଦେବୁ ରେ, ଆର୍ ନେବୁ। ହଁ, ବୁଝିନି। ଭାତ ମାଉସ ମିଲତଲେ ଡର ନି କର, ତାର ପଛେ ଯେନ୍ତି ଅନି ସେ ପେଡ଼ି। ହଁ, ଆର୍ କେନ୍ତା କରବୁ, ଡାବୁ ନହେଲେ। ସେନ୍ତି ଏକା କରୁ। ଏ, ନ ନେଉ ବେ। ମୁଁ ବି ଯାଏବି ରେ। ତୁଇ ଆର୍ ଆସବୁସ୍? ଓ, ଏଡ଼େ ପେଡ଼ି ଟିକବ ଯେ ତିନ ଲୋକ ଖାଇଲେ ଏକା ସିଡ଼ସି, ଯ। ଆର୍ ଜୋର ଦେବେ। ଜୋରେ ପିଲା। ଏ,